መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም? ለእግል ዮም ዱሉይ ለልአክባር እግል ትቀደምቱ። ከሰልፍ ክሉ አርእስ አክባር። ሓክም አቅሊም ግብለት በሐር ቀያሕ ምስል ስካን አራዕተ ዲብ በራምጅ መጋበት ወዐማር አድገ። ዲብ እስብዳልየት መርጀዕየት ኦሮታ እግል 19 ጅና ዐመልየት ልብ ገብአት እሎም። ስካን መዲነት ናቅፋ ዲብ ድዋራቶም ለሀለ ተእሪኪ አካናት እግል ልትሐፈዝ ከድሞ ህለው። ሙነዘመት ምጅልስ ቅራን ዲብ ሐርብ እስራኤል ወፈለስጢን ፈርሀታ ትሸሬሕ። ዲብ ሞሮኮ ገብእ ለህላ ናይ ሖል እጅትማዕ ሕበር ወበንከት እዲና መዓረደት ሳድፍ ህላ። ቡርኪና ፋሶ ሩስያ መአሰሰት ብንየት ዔማት ጣቀት ነወውየት እግል ሊደያ ዲብ መፍሀመት ባጽሐያ። ምን አርእስ አክባር ተፋሲሉ። ግብለት በሐር ቀያሕ ምስል ስካን አራዕታ ዲብ በራምጅ መጋብሀት ወዐማር ሀድገ። ተፋሲሉ ምን መንሱር ዑስማን። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ምስል ስካን ምዴርየት አራዕታ ዲብ በራምጅ መጋብሀት ወዐማር ሀድጋ። ዲብ አዩመን፣ ዐድ ዔላ፣ ሐመርቲ፣ አይቶስ፣ ሰጉቡይ ወጤዖ እት ለወደዩ እጅትማዓት፣ ሰፊር መሐመድ ስዒድ መንታይ፣ አብካት ወመጋብሀት አትያመ ለህሌነ መርሐለት ሐቆ ለሸርሐ፣ እለ መርሐለት እላ ለበቄዕ መትነዛም ወመሻረከት ሸዐብ እግል ልትአከድ ሊካ ቀደመ። እት ለሐልፈ ወቅት ለትረአ መትወቃል ወፈዛዐት መሻረከት ሸዐብ ወብጽሕ ለህላ ተጃርብ ገበይ ዐቦት ክምቱ እንደ ሐበረ ህዬ፣ ሸዐብ መትነፈዓይ ለታመመ ከደማት እግል ልግባእ መትከምካም ደገጊት ክም ልትከደም ዲበ ሐበረ። አውሰዖት ቀደም እላ ለዳላ መአሰሳት ከደማት እጅትማዕየት ዲብ መትነፈዖት ሸዐብ ለተንከበ ክምቱ እንደ ሐበረ ህዬ፣ ሸዐብ እግለ መአሰሳት እብ ዋጅብ እግል ልትነፈዕ እበን ወእግል ጠወሮተን አበርካቱ እግል ሊዴ አትፋቀደ። ዲብለ መናሰበት፣ መስኡል ፈርዕ ውዛረት ተዕሊም አሰይድ ሐጎስ አድሐና፣ መሻረከት ዲብ ዐግሎ ተዕሊም እብ ዓመት፣ ናይ አዋልድ አንሳት ህዬ እብ ፍንቱይ እግል ወቀሎት ለትኤተነ በራምጅ እት ሸርሕ፣ መስኡል ፈርዕ ውዛረት ዓፍየት አሰይድ መሐመድ አንዋር እብ ተረቱ፣ መራዐየት ቀደም ውላደት ወከደማት ውላደት እግል ልትጠወር ለህለ በራምጅ እበ ከስስ ሐብረ ሀባ። መሻርከት እብ ጀህቶም፣ ምን መቅደረት ደገጊት ወለዐል ለገብአ ለከርበ መሻርዕ ማይ አትሳናይ ሻፍግ እግል ልግበእ ዲቡ፣ ዲብለ ምዴርየት ለህለ መሓግዝ ተለፎን ሐል ዳይም እግል ልርከብ፣ ፈዛዐት ሸዐብ ዲብለ ትፈናተ መጃላት እግል ልትወቀል ህዬ፣ ትሉሉይ እጅትማዓት እግል ልትነዘም ፋነው። እሊ ክእነ ዲብ እንቱ፣ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ዲብ ሽብህ መዲነት ጤዖ፣ ዲብ ምህነት አድረሶት ወሕክምና ምስለ ፍሩራም ለህለው ሰብ ምህነት እት ለወደዩ ህድግ፣ መትነፈዖት መጅተማዕ እግል ወቀሎት ወድዉ ለህለው ጅህድ ሐመደ። እብ መዓወነት ኤረትርዪን ወውላድ ኢጣልያ፣ ሰብ ምህነት ዐመልየት ልብ ዲብ እስብዳልየት መርጀዕየት ኦሮተ፣ እግል 19 ጅና ዐመልየት ልብ ገብአት። መስኡለት ቅስም አጀኒት ፕሮፌሰር ጽገሬዳ ገብረሂወት እግል ኤሪና ተህበቱ ሐብሬ፣ እለ ሐቆ ገሽለት ኮቪድ 19 እግል ካልእ መረት ለትሰርገለ በራምጅ፣ ምንላ ውሕዳት ለገቢእ እሎም 225 ለሻፍገት ሕክምና ለተአትሐዝዮም ለዐለ 19 ጅና ዕውትት ዐመልየት ክምሰል ገብአት እሎም ሸርሐት። ለምን 6 እስክ 13 ኦክቶበር ዐመልየት ለገብአት እሎም አጀኒት፣ ምስል ሕማም ልብ ለትዋለደው ወሐቆ ትዋለደው ለሕማም እብ ለትፈናተ አስባብ ለትጠወረ ዲቦም ክምሰልቱ ህዬ ወደሐት። አንፋር ሐሽም ሐካይም ኢጣሊ በረ ምን ሕኩመት መሕበር ውዳይ ስን እት ለሀበው ሐብሬ፣ ዮም ዓመት 25 ነፈር ክምሰል መጸው ወሀደፎም እብ ራትዕ ክምሰል አትመመው ሐቆለ ሐበረው፣ እብላ ገብእ ወራታት ወመተወራረስ ተጃርብ ለሽቅል ምን ሰነት ዲብ ሰነት ዲብ ቀልል መጽእ ክምሰል ሀለ ወደሐው። ዋልዴን እብ ተረቶም፣ እት ወቅቱ ለረኩቡ ሕር ክዳማት ወሕስር ውቁል ናይ ክሎም ሰብ ምህናት ሐመደው። ፕሮፌሰር ጽገሬዳ ዲብ ደንጎበ፣ ምን ሰነት 2002 እንደ አንበታ፣ እግል 1600 አጀኒት ወእግሩዝ ዐመልየት ክምሰል ገብአት እሎም ሐቆለ ሐበረት፣ እለ መስል በራምጅ ዲብ መትወራረስ ተጃርብ ወአትመሐላለፎት ፈሀም ቴክኖሎጂ ዶር ውቁል ክምሰል ቡ ሐበረት። ሐሽም ሐካይም ኢጣሊ በረ ምን ሕኩመት መሕበር ውዳይ ስን ምን ሰነት 2007 ክዳማት ወዳሐት ወዐመልየት ክምሰልሁመ ዳፍዖት ሕማም ልብ ለረከዘ መሓደራት ዲብ ተህይብ ክምሰል ጸንሐት ለሐብሬ እብ ተውሳክ አፍሀመት። ስካን መዲነት ናቅፋ ዲብ ድዋራቶም ለሀለ ተእሪካይ አካናት እግል ልትሐፈዝ ከድሞ ህለው። እብ አሳስ እሊ፣ ሐድ ክልኦት ወሬሕ እት ለወደው ፊራሮ 13 ኪሎ ሜትር ለሪመ፣ ዲብ ገለባይ እንክር ተእሪካይ ድፍዓት ናቅፋ ለተአተ ጠርጊ አስነው። ለታሪካይ አካን እግል ግንሓት ልጃን ደገጊት፣ ሜርሐት ድያናት፣ እዳሪን ደዋይሕ፣ መስኡሊን ጀህት መሕኩመት ሸባባት ወብዕዳም ጀህት ሙዲር ምዴርየት ናቅፋ አሰይድ ያዕቆብ ድሪስ እንደ አወታለው፣ እት ዮም 3 ኦክቶበር እት ለወደወ ጀውለት፣ ዲብለ ድዋራት ለጀረ ምስትንክር ወለትዳፈዐ እስትሽሃድ እስትራቴጅያይ ሐዞትለ አካን ወሕፍዘቱ ለህሌት ተእሪክ ተውዲሕ ተሀየበ። ለጀውለት ለወደው፣ እት ዐድና ለህለ ተእሪካይ አማክን ሕፍዘት መስኡልየት ናይ ኩሉ መዋጥን ክምሰል ተ ሐቆለ ሐበረው፣ እብ ፍንቱይ ህዬ ሸባባት ተእሪኮም ወሰዋልፍ ሙጅተመዖም ዲብ ሕፍዘት ፈዛዐት እግል ልሻርኮ አትፋቀደው። ህቶም ህግያሆም እብ አተላላይ፣ ተእሪካይ አካናት ልግበእ ወአሳር ጅንስየትነ ወተእሪክና ለሸርሕ ሰበት ቱ፣ እግል ሕፍዘቱ ምኖም ለትጠለብ እግል ለአትምሞ ወዲበ ሐዲስ ጅል እግል ዐድዮቱ ጅህድ እግል ሊደው ክምሰልቶም አከደው። ፈርዕ ውዛረት ዓፍየት አቅሊም ጋሽ ባርካ፣ ሕማም መላርየት እግል ራቀቦት እብለ ወድዩ ለህለ ትፋዝዖት፣ እት ዮም 4 ኦክቶበር እት ምዴርየት ድጌ እዳረት ደዋይሕ ግርጅናይ መሓደራት ነዘመ። ዲብላ ምን 10 እዳረት ደዋይሕ ለትፋገረው እዳሪን ደዋይሕ ወልጃን ደገጊት ለሻረከው ዲቡ መሓደራት፣ መስኡል ክዳማት ዓፍየት ዲብለ ምዴርየት ነርስ ዳንኤል ሀይሌ፣ እተ ሐልፈ አውርሐት 1651 መዋጥኒን እብ ሕማም መላርየት እንደ ሐመው ክምሰል ሳረው ሐቆለ ሐበረ፣ እሊ ምንላ ናይለ ሐልፈ ሰነት እብ 6 ምእታይት ናቅስ ምንመ ህለ፣ ዲብለ ደህረት ደረጀቱ እግል ክርየቱ ወካይል ዓፍየት ድጌ እንዴ ልትሀመሎ ወራታቶም እግል ለአደቅቦ ትፋነ። በዐል መቅደረት ዓፍየት እት አቅሊም ጋሽ ባርካ ሰይድ በሽር ሳልሕ እብ ጀህቱ፣ አስባብ ወመሻክል ሕማም መላርየት እበ ከስስ ተውዲሕ ሐቆለ ቀደመ፣ ለትፈናተው ሕማማት ክም መላርየት፣ ከርፈስ ወዌልከም እብ ንክሸት ሐናኒት ሰበት ለዐደየ፣ ለሔሰ ሕርያን ሐናኒት ለትትፋሬ ዲቡ ድዋራት አንደፎት ወመትነፍዖት ናሙስየት ክምሰልቱ አፍሀመ። ዲብ ፈርዕ ውዛረት ዓፍየት አቅሊም ጋሽ ባርካ መስኡል አትፋዝዖት ወሐብሬ አሰይድ ስልጣን ሐጎስ፣ ምዋጥኒን ንዙም አብሳራት መዳፍዓት እግል ልትነፍዖ ወእብ ኬባ ወራታት ነዳፈት ቀነብያት እግል ልነዝሞ ትፋነ። ምዲር ምዴርየት ድጌ አሰይድ ሁመድ ኤላ እብ ጀህቱ፣ ዓፍየት መዋጥኒን እግል አድመኖት ገብእ ለህለ ወራታት ሐቆለ ሐመደ፣ እት ክል ሳምን ነዳፈት ድዋር እግል ልግበእ ዶር ሙደራእ ደዋይሕ እግል አደቀቦት እብ ለትወቀለ ክምሰል ልትከደም ዲቡ አከደ። ሐዞትላ መሓደራት ለሸርሐው መሻርከት፣ እብ ሐናኒት ለለዐዴ ሕማማት ወአሻይሩ ወሱክ ሐብሬ ክምሰል ረክበው ሐቆለ ሐበረው፣ እለ መስል መሓደራት ምህነት እግል ለአተላሌ ትፋነው። ሐረስቶት ምዴርየት መገሎ አዝርእቶም ወአርዛቃት ድዋሮም ምን ባልዒን እግል ልዳፍዖ እብ ሕስር ውቅል መታብዓት እግል ልውደው፣ በዐል መቅደረት ዳፍዖት ብቅል ናይለ ምዴርየት ሻብ መብረህቶም ዐንደማርያም አትፋቀደ። ዲብለ ድዋራት ለልትሻበቦ ባልዒን ክምሰል ዐንበጣ ዕጨይ ወገንሸረ ብቆት ለሰብቦ ሰበት ቶም፣ ሻፍገት ሐብሬ እግል ታብዖቶም ወራቀበቶም ሰበት ሰዴ፣ ሐረስቶት እግለ ገብአት ዛህረት ሕስር እግል ለሀበ ትፋነ። ምዲር ምዴርየት መገሎ አሰይድ አብርሃም ኪዳነ እብ ጀህቱ፣ ባልዒን ዲብ አዝርአት ወዕጨይ ለልአተሉ ደማር ቀሊል ሰበት ኢኮን፣ ሐረስታይ ወመዋጥን እሊ እንደ ፈሀመ እግል ደሐን ድዋሩ እብ ሕበር እግል ልክደም ተሐሰበ። ምን አቁርደት ውሕደት ዐቅቢት ዓፍየት አቅሊም ጋሽ ባርካ፣ ምን ሐይዋን ዲብ አዳም ለልትዐዴ ሕማማት እብ ዳፍዖት ዓፍየት ወሙጅተማዕ እግል አድመኖት ለአመመ መሓደራት እት ዮም 2 ኦክቶበር እት መዲነት አቁርደት ሀበት። ዲብላ ሂበት ክዳማት መስኡሊን አፍርዓት ውዛራት ወመሓብር ክምሰልሁመ ሰብ መቅደረት ርዝቅ ሐይዋናት ወዐማር ብቅል ለሻረከው ዲቡ መሓደራት መስኡል ውሕደት ዐቅቢት ዓፍየት ሐይዋናት አቅሊም ጋሽ ባርካ አሰይድ ምክኤል ክፍለጼን፣ ሐይዋናት ምስል ለቦም ጠባይዕ ሐረካት ወነክሸት ነኪሽ ዲብ አዳም ለለሓልፉ ሕማማት ወለተለ መሻክል ክቡድ ክምሰልቱ ሐቆለ ሸርሐ፣ እግል ዳፍዖቶም እብ ለትወቀለ ልትከደም ክምሰል ሀለ ሐበረ። መስኡል ውሕደት መራቀበት ርዝቅ ሐይዋናት አቅሊም ጋሽ ባርካ አሰይድ ሰዐረ ብርሃም እብ እንክሩ፣ አጅናስ፣ ጠባይዕ ወአሻይር ምን ሐይዋናት ዲብ አዳም ለለዐዴ ሕማማት ተውዴሕ ሐቆለ ቀደመ፣ ፈሀም መዋጥን እንደ ትወቀለ እግል ዳፍዖቱ እት ለገብእ ጅህድ ዶር ውቁል ክምሰል ቡ አፍሀመ። ምዲር ምዴርየት አቁርደት አሰይድ ይስሐቅ ጥዑምመ፣ ዓፍየት ሙጅተማዕ እግል ትድመን፣ ዓፍየት ሐይዋናት አከዶት ምህም ክምቱ ሐቆለ ሐበረ፣ መሻርከት ለሀበው መሓደራት እብ ርሒቡ ዲብ ሸዓብ እግል ለአብጽሑ አትፋቀደ። መሻርከት እብ ጀህቶም፣ እለ መስል መሓደራት አስክ እዳረት ደዋይሕ ወድጌ እግል ልትደሬ መታብዓት ሰብ መቅደረት እግል ትተረድ ትፋነው። አክባር ቀበት ዐድ ዲብ እሊ እንደ ተመ፣ አዜ ዲብ አክባር ካርጅ እግል ንትዐዴ ቱ። ጉተሬሽ፣ እት ፍንጌ እስራኤል ወሐረካት ሐማስ ፈለስጢን ገብእ ለህላ ደግሽ ናይ ስላሕ እት ብዕድ አማክን ናይለ መንጠቀት እግል ኢለአሰሐብብ ክምሰል ልትፈረህ ሐብሬሁ ውጁህ ሀላ። ሚስተር ጉተሬሽ እግል እለ ሸርሐ፣ እት ሕዱድ እስራኤል ወልብናን፣ እት ፍንጌ እስራኤል ወሕዝቡላህ ለገብአት መባደለት ዘብጥ ክቡድ ስላሕ ለአተልዩ ለህለ አስፌ ሐቆለ ሸርሓቱ። ክሎም ጀሀት እሊ ለኬልም ምስዳር ምን ንስአት እግል ልትሐፈዙ ህዬ ሊከ ቅዱም ህላ። እሊ ክእነ ዲብ እንቱ፣ እስራኤል ዝያድ 1.1 ሚልዮን ስካን ቅብለታይ ቅጣዕ ቃዛ እት ቀበት 24 ሰዓት ምነ ድዋራት እግል ልፍገሮ ለህበቶ ሕዱድ በህለት ሕዱድ ወቅት ወሐዝር ምስዳር እስራኤል ለለአይደ አምሪከ ወሙሽተርከተን ላተ ድወል አውሮጳ እንደ ሐደከ፣ ምን ብዝሓት ድወል ክምሰልሁመ መነዘማት እድንያ ወናይ መንጠቀት ወመቃወመት ትሩድ ስዱፉ ህላ። መነዘመት ድወል ዐረብ እት ዮም 13 ኦክቶበር ለአፍገረቱ ሸሬሕ፣ ምስዳር እስራኤል ዐመልየት ዐስከርየት እንዴ ትገብእ ዶራ እግል ትትፈዴ ለአመመ ፈነ ክምሰልቱ ሐቆለ ሐበረት፣ ስካን ናይለ ቅጣዕ ህዩቡ ለህለ ሕዱድ ወቅት ኪደት ሕቁቅ ወድ አዳም ወቀዋኒን እዲነ እት ትብል ራፍደቱ ህሌት። ለክፍ እስራኤል እብ ትሉሉይ ዲብላ ወዐለ ዲቡ፣ ሐማስ እት ዮም 13 ኦክቶበር እለ አፍገረዩ ሸሬሕ፣ እት 24 ሰዓት እስራኤል እብለ ወዴቱ ህጁማት፣ 13 እት ሐንቲሁ ለዐለው ውላድ እስራኤል ሙዋጥኒን ወብዕዳም ናይ ብዕዳት ድወል ክምሰል ቀተለው ህዬ ሐበረ። እስራኤል ዲብ ቅጣዕ ቃዛ ትወድዩ ለህሌት ናይ ጣይራት ወክቡድ ስላሕ ህጁማት ምን ልውሕዶ፣ 500 አጀኒት ለልትረከበ ዲቦም፣ ዝያድ 1500 አብርያእ ውላድ ፈለስጢን ልትቀተሎ እት ህለው፣ ሐማስ እብለ ወደዉ ህጁማት ናይ ለትቀተለው ውላድ እስራኤል ዐደድ ህዬ እኩድ ምንመ ኢገብእ፣ ሐድ 1300 ክምሰል በጽሐ ልትሐበር ህለ። እጅትማዕ ሕበር ባንከት እዲነ መዓረደት ሳድፉ ህላ። መአሰሰት እዲነ ወማልየት ለአግደ አስባብ ኢመትነዘም እዲነ ወሀጎጋይ እቅትሳድ ክምሰልተን፣ ምን ዮም 9 እስክ ዮም 15 ዲብ መዲነት ማራኬሽ ሞሮኮ ገብእ ለሀለ እጅትማዕ ናይ ሕበር IMF ወባንከት እድንያ ለልትቃወሞ መዛህረት ሻርሐው። ለክልኤ ናይ እዲነ ወማልየት መአሰሳት ምስል ናይ ብሕተ መአሰሳት ማልየት ክምሰልሁመ፣ ምስል ገዛይፍ መአሰሳት እዲነ ወናይ ብሕተ ወመትፈረት እብ መትዓዋን ዲብ ሀጎጋይ ወደማር እቅትሳድ ብዝሓት ድወል ዶር ውቁል ልተልሀያ ክምሰል ህለየ ለመዛህረት ናይ ለትፈናተየ ድወል ሻርሐው ከህለው። እድንያይ መርከዝ እዲነ ለልታብዑ ድወል ናይ እቅትሳድ ቀዋኒነን እግል ልቀይራ ለቀስብ ሓላት፣ ዲብለ ለትኬለመ ወዳቀት ማል ወሀጎጋይ ክዳማት ዲብ መርሐን ክምሰል ጸንሐ ለሐበረው ሙዛህረት፣ እድንያይት ባንከትመ እግለ ለሰድወ ሌጠ ለትከድም ቀዋኒን ወሓላት ሰበት አውለውየት ተህይቡ፣ እግለ ሰሉፍ ለነስአ ድወል ዲብለ ትኬለመ ሓለት እቅትሳድ ለሸምም ክምሰልቱ ሸክዋቶም ቀደመው ከህለው። ናይ ሕበር እጅትማዕ IMF ወባንከት እዲነ ሐቆ 50 ሰነት እግል ሰልፍ መረት ዐቦት እቅትሳድ ናይ ቃረት አፍሪቅያ ክም አጀንደት እንደ ወደ ዲብላ ቃረት ገብእ ክምሰልቱ ልትሸረሕ ለህለ። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም አዜ ኢፋሉ፣ ሳምሑነ፣ ሳልሳይ ከበር ናይ ካርጅ ህለ። ቡርኪና ፋሶ ወሩስያ መፍሀመት ብንየት ዔማት ጣቀት ነወውየት ወደያ። ቡርኪና ፋሶ ወሩስያ እግል ብንየት መአሰሳት ዔማት ጣቀት ጸሓይ እብ ለከስስ ምስል ሩስያ ዲብ መፍሀመት ክምሰል በጽሐያ ተሐበረ። ክልኢተን ለደውለት ዲብ መፍሀመት ለበጽሐያ፣ ርኢስ ቭላድሚር ፑቲን ወካፒተን ኢብራሂም ትራኦሬ እትለ ሐልፈ ወርሕ ጁላይ ዲብ መዲነት ሴንት ፒተርስበርግ እትለ ወደዉ እጅትማዕ ክምሰልቱ መርከዝ ተለቪዝዮን ቡርኪና ፋሶ ሐበረ። እብ አሳስ እሊ፣ ፈደራልያይ ወኪል ጣቀት አቶሚክ ሩስያ በህለት ሮስቶም ወውዛረት ጣቀት ቡርኪና ፋሶ መጥመጦርለ ምን ዮም 11 እስክ ዮም 13 ኦክቶበር ዲብ መዲነት ሞስኮ ለገብእ ሳምን ጣቀት ሩስያ ሰነት 2023 መትሐፍ ክምሰል ፈረመያ ለመርከዝ ተለቪዝዮን እብ ተውሳክ ሐበረ። ሕኩመት ቡርኪና ፋሶ 20 ምእታይት ለህለ ዔማት ጣቀት እግል ዐበዮት ለለትሐዘ ምስዳር ክምሰል ነሲ እት ተሐብር ጻንሐት ተ። ሓይሳም ሙተቅብለትነ፣ አዜ አክባር እግል ንድበእ ቱ። አክባር ቀደም እንደብእ ላኪን፣ አርእስ አክባር እብ ድግማን። ሓክም አቅሊም ግብለት በሐር ቀያሕ ምስል ስካን ዐራዕተ ዲብ በራምጅ መጋብሀት ወዐማር ሀድገ። ዲብ እስብዳልየት መርጅዕየት ኦሮተ እግል 19 ጅና ዐመልየት ልብ ገብአት እሎም። ስካን መዲነት ናቅፋ ዲብ ድዋራቶም ለሀለ ታሪካይ አካናት እግል ልትሐፈዝ ከድሞ ህለው። ምን አክባር ካርጅ ህዬ፣ መነዘመት ምጅልስ ቅራን ዲብ ሐርብ እስራኤል ወፈለስጢን ፈርሀታ ትሸሬሕ። ዲብ ሞሮኮ ገብእ ለሀላ ናይ ሖል እጅትማዕ ሕበር ወበንከት እዲና መዓረደት ሳድፍ ህላ። ቡርኪና ፋሶ ወሩስያ መአሰሰት ብኔት ዔማት ጣቀት ነወውየት እግል ሊደያ ዲብ መፋሀመት ባጽሐት ህለያ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ እሊ ታም ሀለ፣ አዘ ታብዕታ ለዳለ በራምጅነ ነዐድል።